ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུས་ཏེ་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུ་ཡོད། དེ་ནི་སྤྱོད་འཇུག་གི་ཤོ་ལོ་ཀ་105། དེ་ནི་ལེའུ་ལ་བརྩིས་པ་ཡིན་ན་ལེའུ་གསུམ་པའི་ཤོ་ལོ་ཀ་བཞི་པ་ཞུ་ཡོད། དེ་ནི་ཕྱག་དཔེ་གཟིགས་ས་ཟེར་དང་། ཕྱོགས་རྣམས་ཀུན་གྱི་སངས་རྒྱས་ལ། ཐལ་མོ་སྦྱར་ཏེ་གསོལ་བ་ནི། སེམས་ཅན་སྡུག་བསྔལ་མུན་འཐོམས་ལ། ཆོས་ཀྱི་སྒྲོན་མེ་སྤར་དུ་གསོལ། ཟེར་ཏེ་དེ་ནི་ཚིག་རྩ་ཆེན་མོ་གསུངས་འདུག་ག་ལ། འི་དོན་དག་པོ་ཅི་ནོག་ཞུ་ཉམ་པོ་དེ་ནི་ཆོས་ཀྱི་འཁོར་ལོ་བསྐོར་བ་ལ་གསོལ་བ་བཏབ་ཅེས་པོ་ཞུས་ཏེ་ནོག་པ། ཡང་ན་ཆོས་འཁོར་བསྐོར་བ་ལ་གསོལ་བ་བཏབ་ཅེས་སི་ཡན་ལག་པོ་ཞུས་ཏེ་ནོག། དེ་ནས་ད་ང་དང་ཅི་དང་ད་ཡན་ལག་བདུན་ནི་ནང་ནས་ལེའུ་གཉིས་པའི་ནང་ཡན་ལག་གསུམ་སོང་ང་ལ། ཀའོ་སོང་ཀྱག་ཞུ་ཉམ་པོ་དེ་ནི་ཕྱག་འཚལ་ཅེས་དང་མཆོད་པ་ཕུལ་ཅེས་དང་སྡིག་པ་བཤགས་པའི་ཡན་ལག་པོ་ཞུས་ཏེ་ནོག། དེ་ནས་ལེའུ་གཉིས་པ་འགོ་བཙུགས་ཅེས་ཀྱག་ལ། དེ་ནས་རྗེས་སུ་ཡི་རང་ཡན་ལག་པོ་ཞུས། དེ་ནས་རྗེས་སུ་ཡི་རང་ཞུ་ཅེས་སི་དགེ་བ་ལ་ཁྱེར་རེ། དང་པོ་དེ་ནི་མངོན་མཐོ་ཡང་ན་དེ་ནི་ལྷ་དང་མིའི་གོ་འཕང་ཐོབ་ཅེས་སི་དགེ་བ་འབྲས་བུ་དང་བཅས་པ་ལ་རྗེས་སུ་ཡི་རང་ཞུས། དེ་ནས་ཐར་པ་ཐོབ་ཅེས་སི་དགེ་བ་འབྲས་བུ་དང་བཅས་པ་ལ་དེ་ནི་རྗེས་སུ་ཡི་རང་ཞུས། དེ་ནས་མདང་ང་དང་ངི་བླ་ན་མེད་པའི་ཡང་དག་པར་རྫོགས་པའི་བྱང་ཆུབ་ཐོབ་ཅེས་སི་དགེ་བ་འབྲས་བུ་དང་བཅས་པ་ལ་དེ་ནི་ང་དང་རྗེས་སུ་ཡི་རང་བོ་ཞུས་ཏེ་ནོག་པ། དོ་ལ་འགྲེལ་བཤད་གསལ་པོ་ཞུས། ད་དེ་རིང་ང་དང་ཅི་ནོག་ཟེར་ན་དེ་ནི་ཆོས་ཀྱི་འཁོར་ལོ་བསྐོར་བ་ལ་གསོལ་བ་བཏབ་པ་ཟེར་དེ་ནི་ཡན་ལག་ལྔ་པ་ཆོས་ཀྱི་འཁོར་ལོ་བསྐོར་བ་ལ་གསོལ་བ་བཏབ་པའི་ཡན་ལག་པོ་ཞུས་ཏེ་ནོག་ག་ལ། ད་དོ་ཀ་ཟུག་ནོག་ཞུ་ཉམ་པོ་དེ་ནི་ཕྱག་དཔེ་ཁོ་རང་གཟིགས་ས་ཟེར་དང་། ཕྱོགས་རྣམས་ཀུན་གྱི་སངས་རྒྱས་ལ་ཞུ་རུ་ག་ལ། ཕྱོགས་རྣམས་ཀུན་གྱི་སངས་རྒྱས་ཟེར་ན་དེ་ནི་ཕྱོགས་བཅུ་ན་བཞུགས་པའི་སངས་རྒྱས་ཟེར་ནོག་པ་ད། དེ་ནི་ནམ་མཁའི་ཁམས་པོ་ལ་བརྩིས་པ་ཡིན་ན། དེ་ནི་ཕྱོགས་བཅུ་ཞུ་བ་ཉམ་པོ་དེ་ནི་དེ་ན་མ་ཁྱབ་མཁན་ཅིག་མེད་དེ་ནོག། དེ་ནི་ཕྱོགས་ག་རུ་ཡོད་པ་ཡིན་ན་དེ་ནི་སངས་རྒྱས་ཡོད་ཚད་ཐམས་ཅད་ལ་དེ་ནི་ང་དང་དེ་ནི་ཅི་ནོག་ཞུ་ཉམ་པོ་ཐལ་མོ་སྦྱར་ཏེ་གསོལ་བ་ནི་ཟེར་ཉམ་པོ་ལུས་སེ་དེ་ནི་ད་མགོ་དུད་ལག་པས་ཐལ་མོ་སྦྱར་རེ་དེ་ནི་གསོལ་བ་བཏབ་ཅེས་ཤིག་ཡོད་ཞུས་ཏེ་ནོག་པ། དོ་ཀ་ཟུག་གསོལ་བ་བཏབ་པས་ཟེར་ཉམ་པོ་དེ་ནི་མོས་པ་ལ། ང་དང་ངི་དེ་ནི་དུང་དང་འཁོར་ལོ་ཙོགས་དེ་ནི་ཕུལ་ཅེས་སི་དེ་ནི་མོས་པ་བཅོས། དེ་ནི་བསམ་པས་ཅི་ནོག་ཞུ་ཉམ་པོ་དེ་ནི་སེམས་ཅན་སྡུག་བསྔལ་མུན་འཐོམས་ལ་ཞུ་རུ་ག་ལ། བསམ་པའི་ནང་ཅི་ཁུར་དགོས་ས་ནོག་ཟེར་ན་དེ་ནི་འགྲོ་བ་ལ་སྙིང་རྗེ། འགྲོ་བ་ལ་སྙིང་རྗེ་ཀ་ཟུག་ནོག་ཞུ་ཉམ་པོ་སེམས་ཅན་སྡུག་བསྔལ་ཞུ་ཉམ་པོ། དེ་ནི་ང་དང་འགྲོ་བ་རིགས་དྲུག་གི་སེམས་ཅན་ཚང་མ་ལ་དེ་ནི་སྡུག་བསྔལ་ལས་དེ་ནི་མནར་ཚོད་མེད་པ་ཞིག་སྡུག་བསྔལ་ཚོད་མེད་པ་ཞིག་དེ་ནི་ང་དང་ཐོས་སི་སི་ནས་མ་མནར་མེད་བར་དུ་སྡུག་བསྔལ་དེ་ནི་གྲངས་ལ་མ་ཁྱབ་པ་ཞིག་དེ་ནི་སྡུག་བསྔལ་ཅིག་མྱོང་འདུག་ཟེར་ནོག་པ། འོ་དེ་སྡུག་བསྔལ་བོ་ཀ་ཟུག་ཡོང་འདུག་ཞུ་ཉམ་པོ་བླང་དོར་གྱི་དེ་ནི་གནས་མ་ཤེས། ཀའོ་དེ་ནི་སྤང་བྱ་ཡིན་ཀའོ་བླང་བྱ་ཡིན་དོ་མ་ཤེས་ནོག་ཞུས་ཏེ་ནོག། དོ་ཀ་ཟུག་མ་ཤེས་ནོག་ཟེར་མུན་འཐོམས་ལ་ཟེར་དེ་ནི་མུན་པ་ནག་པའི་ནང་དེ་ནི་འཐོམས་སེ་འཁོར་རེ་འདུག་སྐྱེན་པ་ཟེར་ནི་ཧ་ལ། ཨ་ནི་མུན་པའི་ནང་འཁོར་རེ་འདུག་པ་ཟེར་ནི་ཨ་ནི་བླང་དོར་བའི་གནས་པོ་མ་ཤེས། དེ་ནི་ཀའོ་ཉམས་ལེན་ཅོ་ཅེས་ཡིན་པོ་ནི་མ་ཅོས། ཀའོ་ཅོ་མི་དགོས་ཤེས་ཅོས་པ་ཟེར་ནི་ཅི་ནོག་ཞུ་ཉམ་པོ། དེ་ནི་སྡུག་བསྔལ་ཚོད་མེད་པ་ཞིག་དེ་ནི་ང་དང་མྱོང་སེ་ནོག་པ་ཞུས་ཏེ་ནོག། དོ་ལ་སེམས་ཅན་སྡུག་བསྔལ་མུན་འཐོམས་ལ། ད་དེ་ནི་སེམས་ཅན་ནི་སྡུག་བསྔལ་དེ་ནི་ཚང་མ་སེལ་ཅེས་པོ་ལ་ཅི་ནོག་ཟེར་ན་དེ་ནི་ཀའོ་སྤང་བྱ་ཡིན་ཀའོ་བླང་བྱ་ཡིན་ཀའོ་ཅོ་དགོས་ཤེས་ཀའོ་ཅོ་དགོས་ཤེས་མེད་ཟེར་མཁན་པོ་དེ་ནི་ཤེས་དགོས་ས་ནོག། དོ་ནི་དེ་ནི་མུན་དིག་ན་དེ་ནི་ང་དང་འཁོར་རེ་འདུག་པ་ཡིན་ན་ནི་ཅང་གང་ཉན་ཆ་མེད་ཀྱག་ཟེར་དེ་ནི་མ་རིག་པའི་མུན་དིག་པོ་ནི་དེ་ནི་ང་དང་ཐར་དགོས་འདུག་ཟེར། དེ་ནི་མ་རིག་པའི་མུན་དིག་པོ་ནི་ཐར་ཤེས་པོ་ལ་ཅི་དགོས་འདུག་ཟེར་ན། དེ་ནི་ཆོས་ཟེར་མཁན་སངས་རྒྱས་ཟེར་དེ་ནི་ཆོས་པོ་དེ་ནི་ང་དང་ཧ་གོ་དགོས་འདུག། དོ་སོང་པ་ཟེར་ནི་སངས་རྒྱས་ཀྱི་ཆོས་ཟེར་དེ་ནི་སྒྲོན་མེ་ཁྱེར་རེ་སངས་རྒྱས་ཟེར་མ་གསུངས་པ་ཡིན་ན་ནི། དེ་ནི་ང་དང་ཧ་གོ་ཆ་ཞིག་མེད་པ་ཟེར་ནི། དེ་ནི་སངས་རྒྱས་ལ་ཅི་ནོག་ཟེར་ན་ཆོས་ཀྱི་སྒྲོན་མེ་དེ་ནི་སྤར་ཤེས་ཡང་ན་དེ་ནི་ཆོས་འཁོར་བསྐོར་བ་ལ་གསོལ་བ་བཏབ་ཏུ་གསོལ་ཟེར་དེ་ནི་གསོལ་བ་བཏབ་པ་ཟེར་ཏེ་ནོག་པ། དོ་ཡང་དེ་ནི་ཆོས་ཀྱི་སྒྲོན་མེ་སྤར་སྟངས་བོ་ཀ་ཟུག་ནོག་ཞུ་ཉམ་པོ་དུས་རྒྱུན་དུ་ང་དང་ཞུ་མཁན་ཙོགས་ལ། ཨ་ནི་སེམས་ཅན་རྣམས་ཀྱི་བསམ་པ་དང་བློ་ཡི་བྱེ་བྲག་ཇི་ལྟ་བ་ཆེ་ཆུང་ཐུན་མོང་ཐེག་པ་ཡི་ཆོས་ཀྱི་འཁོར་ལོ་བསྐོར་དུ་གསོལ་ལོ་ཟེར་ཉམ་པོ་ཆོས་ཀྱི་འཁོར་ལོ་སངས་རྒྱས་ལ་བསྐོར་བ་བཏབ་པའི་བསམ་པ་ལ་ཅི་དགོས་ས་ནོག་ཞུ་ཉམ་པོ། དེ་ནི་སེམས་ཅན་གྱི་ཁམས་ཀ་ཟུག་ཅིག་ཡོད་ན་དོ་ལ་ལྟ་སེ་ཆོས་གསུང་ཅེས། བསམ་པ་ཀ་ཟུག་ཡིན་ན་དོ་ལ་དེ་ནི་ལྟ་སེ་ཆོས་གསུང་ཅེས། དོ་ནང་ནས་ཀྱང་དེ་ནི་ཐེག་པ་ཆེན་པོ་དོན་དུ་གཉེར་མཁན་ལ་ཐེག་པ་ཆེན་པོའི་ཆོས་གསུང་ཅེས། དེ་ནི་ང་དང་ཉན་ཐོས་དང་རང་སངས་རྒྱས་ཀྱི་འབྲས་བུ་དོན་དུ་གཉེར་མཁན་ལ་ཉན་ཐོས་དང་རང་སངས་རྒྱས་ཀྱི་དེ་ནི་ང་དང་ཆོས་པོ་གསུང་ཅེས་པོ་ལ་ཅི་ཟེར་ནོག་ཟེར་ན་སེམས་ཅན་རྣམས་ཀྱི་བསམ་པ་དང་བློ་ཡི་བྱེ་བྲག་ཇི་ལྟ་བ་ཟེར། ཆེ་ཆུང་ཐུན་མོང་ཐེག་པ་ཡི་ཟེར་ནས་ཐེག་པ་ཆེ་ཆུང་གི་ཆོས་ཚང་མ་དེ་ནི་གསུང་ཅེས་ཟེར་དེ་ནི་གསོལ་བ་བཏབ་ཅེས་ནོག་ཟེར་ནོག། ཆོས་ཀྱི་སྒྲོན་མེ་སྤར་དུ་གསོལ་ཟེར་དེ་ནི་ཆོས་སི་སྒྲོན་མེ་སྤར་ཉམ་པོ་དེ་ནི་བླང་དོར་བོ་ཤེས། བླང་དོར་བོ་ཤེས་པ་ཡིན་ན་ཅི་ནོག་ཟེར་ན་དེ་ནི་མ་རིག་པའི་དེ་ནི་མུན་པ། དེ་ནི་ང་དང་མུན་དིག་ན་འཁོར་དགོས་ཤེས་ཅང་མེད་ཀྱག། དེ་ནི་མུན་དིག་ན་དེ་ནི་མ་འཁོར་བ་ཡིན་ན་འོ་དེའི་སེ་ལ་འཁོར་བ་ཡིན་ན་དེ་ནི་ང་དང་ཀ་ལམ་དང་ལམ་མིན་དེ་ནི་ང་དང་ཚང་མ་ཤེས་པ་ཟེར་ནི། ཨེ་ནི་ད་སྡུག་བསྔལ་པོ་མྱོང་མི་དགོས་ཤེས་ཅན་ཅིག་སོང་ང་ཟེར་ཏེ་ནོག་ཡ་ལེ། དོ་ལ་དེ་ནི་ང་དང་ཆོས་ཀྱི་འཁོར་ལོ་བསྐོར་བར་གསོལ་བ་བཏབ་པས་དེ་ནི་ཡན་ལག་ལྔ་པ་སོང་ཟེར་ནོག་ཡ། ཇུ་ལེ་ཇུ།